ምን አስመረ ለመርከዙ ቴሌቪዝዮን ኤረትርያ ከአድረስ ሰላመት ነትከበቶ ሓይሳም ወሓይሳት ዔፍየትነ። አዜ አክባር ትግሪት ለቀርብት ወቅት ታም ሀላ። አክባር ለሰዓት ለቀሪ ረመዳን መሐመድ ኑር ተይባና ከወቅት በኪት ዲብ ተምኔ አዜ እብ አርእስ አክባር እግል ብደር። ወቁል ልኡክ ኤረትርያ መቃዲሾ አታ። ሓክም አቅሊም ዐንሰበ ዲብ አፍዓዩን ዝያረት ወዳ። መርከዝ ብሑስ ብቅል ሐልሐሌ ወራታቱ ለአተላሌ። ማሊ መስኩበተ ለልሐምረጋ ደግሽ ልትረአ ተሀላ። እት ሊብያ ሐርብ አድሕድ እት ልደቀብ እግል ኢልምጸእ ፈረት ህሌት። አሜሪካ፣ ሕኩመት ቬኔዙዌላ እግል ተአተጅግሕ ትወድዩ ለህሌት ካድም ተአተላሌ። እብ ወዚር ካርጅየት ኤረትርያ ሰይድ ዑስማን ሳልሕ ወጌምያይ ርኢስ ሰይድ የማነ ገብረአብ ለተላ ወቁል ወፍድ ኤረትርያ ዮም 6 አብሪል ሐቆ ዝህር እት መዲነት መቃዲሾ ምስል ርኢስ ፈደራልየት ጀምሁርየት ሶማል መሐመድ ዐብድላሂ ፈርማጆ ሀድጋ። እተ ዲብ ዴዋን ሕኩመት ፊለ ሶማልያ ለገብአ ህድግ ዲብ አደቀቦት ዕላቀት ኤረትርያ ወሶማል ወሄራር መዓወነት እቅትሳድ መንጠቀት ወናይ ሕበር አህምየት ለቡ ጋራት እቱ ለረከዘ ህድግ ወደው። ወቁል ወፍድ ኤረትርያ ዲብ ሶማል ዝያረት ሽቅል እግል ሊዴ ዮም መዲነት መቃዲሾ ዲብ አታተ ኢነት ወዚር ካርጅየት ሶማል አሕመድ ዒሰ ዳውድ ወብዕዳም ሰብ መዝ ትከበተዎም። ዲብ አፍዓዩን ምዴርየት ሀበሮ አብካት ሐርስ እግል ልትአመር ሓክም አቅሊም ዐንሰበ ወብዕዳም ሀይአት ለአቅሊም ለሻረከው እተ ዝያረት ታየኖት ገብአት። ዲባት ዮም 2 አብሪል ለገብአት ዝያረት ምስል ወካይል ሸዐብ ደዋይሕ አፍዓዩን፣ ሽልሐት፣ በልቀት፣ ስርጉን ወአልጋዕታ፣ ምዴርየት ሀበሮ ወወካይል ደዋይሕ ሻካ ወግሬት፣ ሀውሽ፣ ዋንኪ ወሸጋሊ ምዴርየት አስማጥ፣ ዲብ አፍይሖት አርድ ሐርስ ወደማነት ዕጨይ አስል ዖበል ለረከዘ ህድግ ገብአ። እት እዳረት አቅሊም ዐንሰበ መስኡል ፈሬዕ አርድ አሰይድ ጎይትኦም ወልደዝጊ ወመስኡል መክተብ ሐርስ ዲብ ምዴርየት ሀበሮ መሀንድስ አድም መሐመድ፣ ሀደፍ ለዝያረት እበ ከስስ እግል ኤሪነ ዲብ ሀበው ረአይ፣ ዲብ አባካት ለሀላ ብዝሐ አርድ ሐርስ ወሓለቱ እግል ልድለው ርዝቅ ዕጨይ ለሀላ እተ ደረጀት እግል ትትቀየም ክምሰል ዐለትመ ሐበረው። ስካን ዲብ ሀበው ረአይ፣ ብቆት ሰሪት ሀንጦጥል እቱ ለህሌት ዕጨይ ዖበል እግል ልትሐፈዝ፣ መዳለዮም ሐቆ ለከደው እዳረት አቅሊም ዐንሰበ እግል ልትከምከሞ ትወድዩ ለህሌት ጅህድ ሐመደው። ሓክም አቅሊም ዐንሰበ አሰይድ ዐሊ መሐሙድ፣ ስካን እብ መዕያ ለአመርሐ ኬዋ ወዐማር ወድው ለህለው ዶር ሐቆ ለሐመደ፣ አርዛቅ መሓዝ ዐንሰበ እንደ ትነፈዐው ዲብ ዐማር ጀራዲን እግል ልክደሞ ወዲብ ተዋብ ንዋይ ለቦምቱ አግቡይ እግል ልጠውሮ አትፋቀደ። ምሽተርከት እብ ጀህዶም ክጡጥ መዋሰላት ወእትሳላት መትሐሳር እግል ልተየቡ፣ ዲብ ሐርስ ከረም ወአጥፍሖት አርድ ለነፍዕ ትራክተራት ወማሽነሪ እግል ልዳለ እግሎም፣ ወምን ሽቅል በረ ጋብእ ለሀለ ዓያን ማይ ወጣቀት ጸሓይ እግል ልስኔ ጠልበው። መርከዝ ብሑስ ሐርስ ሐልሐሌ ሐረስቶት እተይ ብርኩት እንደ ረክበው መናበረቶም እግል ለአጥፍሖ ዲብ ዘሪእ ወፈዋኪህ ለወዴቱ አው ለወደዩ ብሑስ ፍገሪት ትረከበት ምኑ። ናይ ዶሉ ምዲር ናይለ መርከዝ አሰይድ ጸጋይ ብርሃኔ እግል ኤሪነ ዲብ ሀበየ ሐብሬ፣ ዲብ ዘሪእ ሐይዋናት፣ ርዝቅ ጠቢዐት ወብሑስ ቲሹ ካልቸር ምነ ገብአ አሽቃል ብሑስ ፍገሪቱ ዲብ ገሉጅ፣ ሻምበቆ፣ ሽዕብ፣ ሐጋት፣ ጋሕቴላይ ወአቁርደት ክምሰል ትወዘዐመ ህይ ሸርሐ። ዲብ ሽንራይ፣ ማሼላ፣ ድንሽ ለገብአ ብሑስ ወጀርቤ ምን ሄክታር ምን 20 እስክ 30 ኩንታል ክምሰል ትረከበ፣ ዲብ ብልቱብ፣ ስምስም፣ ሱፍ፣ ዐተር፣ ዕፉን፣ ግጥን፣ ባምየት፣ በሰል፣ በርበሬ፣ በናና፣ ማንጉስ ወተመር ህዬ ለትትሐመድ ፍገሪት ክምሰል ትረከበትመ እብ ድግማን አብርሀ። አሰይድ ጸጋይ ደንጎበ እሊ ብሑስ ለገብአቱ ዘሪእ ወፈዋኪህ ዲብ አቃሊም ምግብ፣ ግብለት፣ ጋሽ በርካ፣ ዐንሰባ ወቅብለት በሐር ቀያሕ እግል መሰል ሰኔት ሐረስቶት ክምሰል ተሀየባመ ህዬ አፍሀመ። ሐረስቶት ምዴርየት ሽዕብ እግል ሕፍዘት ማይ ወትርበት ወበርከቶት እተይ ለልትሐመድ ወራታት ሰርጉ ለህሎም። ርኢስ መሕበር ሐረስቶት ናይለ ምዴርየት አሰይድ መሐመድ ኑር ሙሳ እግል ኤሪነ እተ ሀበየ ሐብሬ፣ እግል ሀደፎም በርከት እተይ ወአከዶት ደማነት ነብረ እተ ክምሰልሁመ መናበረት ሐረስቶት አጥፍሖት ክምሰልቱ እንደ ሐበረ፣ ለዐለ እግሎም ተጃርብ ፍገሪት ትትረከብ ምኑ ክምሰል ህሌትመ ህዬ አብርሀ። ምን አውል ለደንን ወሓይዝ እብ ዋጅብ ዲብ ልትነፈዖ እቡ እግል ልትዐወቶ፣ ዲብ ሽቅል ወስነዮት ጀሪፈት ወአግምት ለረከዘ እብ ሰዳይት አብዕረት ወማሽነሪ ለተላ ዲብ ሰነት ክልኤ ዶል ኬዋ ክምሰል ወዱ እንዴ ሸርሐ፣ ፈድል ጅህዶም ዲብ ክል ሰነት ምን ክልኤ አስክ ሰለስ ዶል እተይ ክምሰል ረክቦም ህይ ሐበረ። ሰይድ መሐመድ ኑር ደንጎበ ዲብ ሐልፈት ሰነት ለደና ወሓይዝ ዲብ ብንየት ተሕትየት ሐርስ መደረስ ሰበት አጅራ፣ ለደማር ምን ቅድረቶም ወለዐል ሰበት ገብአት ህዬ ለከስሰ ጀህት ሰዳይት ማሽነሪ እግል ቲዴ እግሎም ትላካ። መሕበር ሐረስቶት ምዴርየት ሽዕብ እትሊ ወክድ እሊ ሐድ 800 አንሳት ለብቶም ዝያድ 500 አልፍ አንፋር ከምክም። ሸዐብ ምን ቅሩብ ከደማት ዐድል እግል ልርከብ ወእብ ሰዋልፍ ቀደዩ እግል ልባልሕ እበ ገብእ ለሀላ ወራታት ዲብ ምዴርየት ሙልቂ ሕርያን ልጃን ዕሬ ወመሓክም ደገጊት ገብእ ሀላ። ለዲብ 19 እዳረት ደዋዬሕ ለገብአ ሕርያን ሸዐብ ምን ቅሩብ ከደማት ዐድል እግል ልርከብ ለአመመ ክምሰልቱ ምዲር ለምዴርየት አሰይድ ዘርአይ በርሄ ሸርሐ። ለሕርያን እግል ልትዐወት ቀደም እለ ዲብ ክለን እዳራት ደዋዬሕ አትፋዝዖት ክምሰል ገብአ እንዴ ሸርሐ፣ አሰይድ ዘርኤ እብ ዓመት 11 መሐከመት እተ ለሸቁ 45 ነፈር ልጃን ዕሬ ክምሰል ተሐረውመ ሐበረ። ክም ልጃን ዕሬ ለተሐረው እብ ጀህቶም ለረፍዐው መስኡልየት ክብደት ክምሰልተ እንዴ ፈሀመው፣ እብ አማን ወቀልብ ናስሕ ክምሰል ከድሞም ህዬ እኩዳም ሀለው። ፈዛዐት ምጅተማዕ ዲብ ቃኑን እንዴ ዐቤት ጀራይም ወዐገብ እግል ልንቀስ እበ ገብእ ለሀለ ጅህድ፣ ዲብ 13 እዳራት ደዋይሕ ምዴርየት ሎጎ ዐንሰበ ምስል ሸዐብ ወደረሰ ህድግ ገብአ። ቃእድ መርከዝ ፖሊስ ለምዴርየት ናይብ ተለንቴ ሻውሽ ወልደጋብር፣ ሀደፍ ለእግል ሸዐብ ደረሰ ወሸባብ ገብእ ለሀለ ህድግ ወመሓደራት ፈዛዐት እንዴ ዐቤት ጀራይም ወዐገብ እግል ኢልግበእ ወልትከረዕ አርድየት አጥፍሖት ክምሰልቱ እንዴ ሐበረ፣ የአምር ቃኑን ምን ረፍዕ መስኡልየት ሰበት ኢለአድሕን፣ መዋጥኒን እሊ እንዴ ፈሀመው ወእብ ፈዛዐት እግል ልሻርኮ አትፋቀደ። መስኡል ተሕቂቅ መርከዝ ፖሊስ አሰይድ ዲል ተክሌ እብ ጀህቱ፣ ጀራይም ወዐገብ እንዴ ኢገብእ ዳፍዖት ለሐይሰ ሕርያን ሰበቱ፣ ስካን ዋልዴን እበ መትሐሰር እግል ልክደሞ ትላከ። ዲበ መሓደራት ሐድ 5000 ሸዐብ ክምሰል ሻረከው፣ ምነ አካን ለበጽሐተነ ሐብሬ ተፍህም። እሊ ታብዐኩም አክባር ቀበት ዐድ ሐቆለ መትዐደይት እብ አክባር ካርጅ ንምጸኩም ቱ፣ ምስልነ ጽንሖ። ማሌ 5 አብሪል፣ ሕኩመት ወቅዋት አምን ማሊ እተ ክምሰልሁመ ዲብ በዕድ ፍሩር ለሀለ ዴሽ ሕፍዝ ሰላም መነዘመት መጅልስ ቅራን ወዴሽ ፈረንሰ ለሀላ መሻክል ቀባይል ለሰብቡ ደግሽ ወሐረከት እርሃብ እግል ለአክትም ዶሮም ቀድመ ክምሰል ይሀለው ለለትዐግብ መቃወመት ዲብ መዲነት ባማኮ ገብአ። ለሴራር ሰላም ዲብ ማሊ ቀደም እለ ምነ ገብአ ሴራር ለዐባ ክምሰልቱ ዔማታት አክባር እዲነ ሸርሐያ። እባ ዲብ ግርበትላ ሐልፈ ወሬሕ ማርስ ዲብ ማሊ ለገብአ ህጁም አረይ ለገብአው አንፋር ዕልቦም ዲብ 160 ክምሰል ትወቀላ ዲበ ልትሀደግ እቱ ለሀለ ወክድ ቱ ለሴራር ሰላም ገብእ ለሀላ። ድወል ምውዳቅ ጸሓይ አፍሪቃ ለአካ ፈርገ ቀባይል ለሰበቡ ህጁም ወፈናታይ ለአጅራ ዲብ አንፋር ቀባይል ፈላኒ ዲብ ዮም 23 ማርስ ለገብአ ህጁም ለዲብ ማሊ ለሀላ ሀጎጋይ አምን ለለአክድ ክምሰልቱመ ልትሀደግ ሀላ። እት ሰነት 2013 ዲብ ቅብለት ማሊ ለልትሐረኮ ሙጠርፊን ቅዋት ለበዝሐ ክፈል ዐድ እንዴ ጸብጠው፣ ዴሽ ፈረንሰ መትአታታይ ዐስከርየት እንዴ ወደ ክምሰል ዳገነዮም ዲበ ዐድ ዴሽ ሕፍዝ ሰላም መነዘመት መጅልስ ቅራን ክምሰል ትፈረራመ ህይ ልትአመር። ምናተ ለሐልፈያ ስስ ሰነት መትአታታይ ካርጅ ዲብ ዐድ ሰላም ዳይመት ክምሰል ይአከደ፣ እርሃብይን ዲብ ክለ መንጠቀት ሳሕል እንዴ አስሐባባ፣ ዲብ ግዋሬ ድወል ቡርኪናፋሶ ወኒጀር ህጁማት እግል ሊደው ክምሰል አንበተውመ ህይ ልትአመር። እብ ከሊፈ ሐፍተር ለልትአመሮ ቅብለት ሊብያ ለልትመቃርሖ ቅዋት ዴሽ ሊብያ በህለት LNA መዲነት ትሪፕሊ እግል ልጽበጦ ለአመመ ፊራር ዐስከርየት ክምሰል አትበገሰ ሸርሕ ሀላ። ለፊራር ዐስከርየት ለእብ ድንያይት መጅተማዕ መትሐሳር ለሀበዮም መዲነት ትሪፕሊ ዓሲመቱ እንደ ወደ ሕኩመት ረስምየት ዲብ ቅወት ለካሬ ክምሰልቱ ለባካት ምን ቅሩብ ለደሉ መሐልሊን ሲያሰት ለሐበሮ። ምናተ ለጀርቤ እንደ ፈሽለ ቅዋት ከሊፈ ሐፍተር ምና እንደ አቀደመ ጻብጠቱ ለዐለት ድዋራት መዲነት ትሪፕሊ ክምሰል ሰኬት ልሸረሕ ሀላ። መጅልስ አምን መነዘመት ቅራን ዲብ ዮም 5 አፕሪል ቀድየት ሊብያ እበ ከስስ ዲበ ወደያ ጀልሰት፣ ቅዋት ዴሽ ወጠኒ ሊብያ ወድዩ ለሀለ ሄራር ዐስከሪ እግል ልብጠር፣ ኩሎም ለከስሶም ጀሃት ምስዳር ምነ እግል ልጀምሎ ክምሰል ትላከመ ሸርሐ። ምናተ ቀድየት ሊብያ ምን ቅሩብ ለደልወ ጀሃት ሊካ በይን ካፍየት ክምሰል ኢኮን ወሰላም ዳይመት እግል ተምጽእ ለትቀድር ምስዳር እግል ትትነሰእ ልትላከው ህለው። ተስዲር ብትሮል ሊብያ ዲብ ድወል ሙዳት ጸሓይ ዝያድ ለገብአ ወክድ ዛይድ ክምሰል ሀላመ ህዬ ልትሀደግ ሀላ። እዳረት ርኢስ ትራምፕ ዲብ ሕኩመት ቬኔዙዌላ ለሀለ ጨቅጥ ወመሐለኪት ዲብ ልደቀብ መጽእ ክምሰል ሀላ ዲብ ልትሀደግ እቱ ለሀለ ወክድ፣ እብ መአሰሰት ተዕዲን ብትሮል ቬኔዙዌላ ዲብ ልትመለክ 34 መራክዝ ሽሕነት መነ ሐዲስ እግል ልቀርር ክምሰልቱ ናይብ ርኢስ አሜሪካ ማይክ ፔንስ ዲብ ዮም 5 አፕሪል አትአመረ። እምበል እሊ ዲብ ብዕዳት ክልኦት ለኢትሰፈ ብትሮል ለዐድ ዲብ ኩባ ለለአበጽሕ ሸሪካት መኔዕ እግል ልግበእ ክምሰልቱ ናይብ ርኢስ አሜሪካ ፔንስ ሕቡር ሀላ። እሊ መኔዕ እሊ ዲብ እዴ ጋብአቱ ለህሌት እቅትሳድ ቬኔዙዌላ ዝያድ ከሳር እግል ልሰብብ ክም ቀድር ምኤምረት ሸርሐ ህለው። እዳረት ዋሽንግቶን እባ ገብአ ሕርያን ቬኔዙዌላ እብ ርኢስ ኒኮላስ ማዱሮ ለትትመቅረሕ ሕኩመት ክምሰል ኢተአምር እንደ ሸርሐ፣ እብ ሕዝብ መትቃውመት ለዐድ ክምሰል ሕኩመት ሐዳስ ክምሰል ተአምን እባ ሸርሕ ጻንሐት ተ። ከሐይሳም ወሐይሳት ኤፌት ቴሌቪዝዮን ኤረትርያ እግለ ሰዓት ለለዳለ አክባር ትግረይት ለታማለ ምስለ ተሌ በርናምጃትና ወቅት በኪት ንተምነ እግልኩም።